ལ་དྭགས་ཌི་ཇི་ཊལ་ནེཊ་ཝརཀ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ད་ལན་ནི་བུད་ཁན་ནི་ལ་དྭགས་སི་གནས་ཚུལ་ཀུན་དང་པོ་ང་པདྨ་ཨིན་རོན། ལ་དྭགས་གཞུང་མངའ་སྡེའི་ཁམས་གསོའི་ལས་ཁུངས་སི་ཕྱོགས་སེ་མདང་སྤེལ་ཁན་མི་ཌི་ཡ་བུ་ལེ་ཊིན་ནང་བཞིན་མདང་གཞུང་མངའ་སྡེའི་ནང་ང་ཀོ་ཝིཌ་19ནི་ནད་པ་སོ་མ་གཅིག་ངོ་རྟགས་སོང་སྟེ་ནོག། ཨིན་ན་གུན་དང་ཉམ་པོ་ད་ལ་དྭགས་གཞུང་མངའ་སྡེའི་ནང་ང་དག་ས་རིང་ལ་ཀོ་ཝིཌ་19ནི་ཨེག་ཊིབ་ཀེས་སི་གྲངས་ཀ་31གི་ཀ་ལེབས་ཏེ་ནོག། ཀ་ཁྲོད་ནེ་ནད་པ་27ལེ་རྫོང་དང་ནད་པ་བཞི་ཀར་གིལ་རྫོང་ནེ་ནོག། མདང་ལེ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་1,413ཡང་ཁལ་ཙེ་ཅེག་པོསྚ་ཏེ་ཀ་ཊྲག་ཊེང་ཀར་དང་མོ་ཊར་འཁོར་ལོ་ཆུང་ངུ་ནེ་ཌྲའི་བར་དང་རོགས་བྱེད་པ་ཐེ་ཏེ་བེས་པ་122ལ་སི་ཀྲི་ནིང་མཛད་དེ་ནོག། ལ་དྭགས་ནང་པའི་ཚོགས་སྡེ་International Buddhist Council, Indian Himalayan Council of Nalanda Buddhist Tradition དང་ལ་དྭགས་ཡོངས་ཀྱི་དགོན་པ་ཚོགས་སྡེའི་ཟུང་འབྲེལ་ལ་ཁྲིག་སེ་དགོན་པའི་ཤེས་རབ་སྐྱེད་ཚལ་གླིང་ཤེས་ཡོན་ལྟེ་གནས་ཁང་ངི་ཀ་ལ་དྭགས་UT Buddhist Conclave་2021གྲ་སྒྲིག་མཛད་དེ་ཨིན་ནོག། མདང་དང་དེ་རིང་ཞག་གཉིས་ཚུགས་པ་འགྲུལ་ཅེས་ཅན་ཚོགས་ཆེན་ནི་རིང་ལ་ཧི་མ་ལ་ཡ་རི་རྒྱུད་དེ་ནང་པའི་མི་རིགས་གུན་ནི་ཤེས་རིག་དང་ངོ་རྟགས་སྲུང་སྐྱོབ་ཡང་བརྒྱ་ཕྲག་21པའི་ནང་ང་ནང་པའི་ཆོས་དང་འབྲེལ་ཏེ་ལུགས་སྲོལ་གུན་ཉམས་པ་སླར་གསོ་དང་མི་ཉམས་གོང་འཕེལ་ལི་སྐོར་ལ་གྲོས་བསྡུར་མཛད་དེ་ཅིག་དང་ནོག། མདང་འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་མཆོག་གི་ཚོགས་གཙོའི་ནང་ང་འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་མཆོག་གི་ཚོགས་གཙོའི་ནང་ང་སྐུ་མགྲོན་གཙོ་བོ་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག། རྩིས་པའི་སྐུ་མགྲོན་པ་IBC Delhi Secretary General Doctor Dhamma Priya། རྩིས་པའི་སྐུ་མགྲོན་པ་MP འཇམ་དབྱངས་ཚེ་རིང་རྣམ་རྒྱལ་དང་IHCNBT དྲུང་ཆེ་མ་ལིང་མགོན་པོ་གུན་ནི་གསུང་བཤད་སྩལ་ཏེ་ཨིན། དེ་རིང་ང་ཏང་ལ་དྭགས་པ་ཚང་མའི་ཕི་ང་ཏང་བསོད་བདེ་ཅན་ཅིག་ཚོར་ར་རག། དེ་ནི་ང་ཏང་ཨི་ཀའུན་སིལ་ལི་ནང་ང་ཐུས་ཏེ་དེ་ནི་ང་ཏང་ལ་དྭགས་ལ་ཙམ་ཞིག་ང་ཏང་དཀའ་ངལ་བར་དོ་ཡོད་ང་ཏང་ཚང་མ་ཐུགས་རྒྱུས་སུ་ནོག། ཉེ་ཐུབ་ཚུགས་པ་དང་ང་ཏང་ལ་དྭགས་པོ་ཁོ་རང་ང་ཏང་ཁ་ཆུ་ལས་ང་ཡོ་བ་ཡོད་མཁན་ཙོགས་ཤིག་ཅོས་ཏེ་དེ་ནང་ང་དེ་ནི་ང་ཏང་ནང་པ་སངས་རྒྱས་སི་བསྟན་པའི་ཀ་ང་ཏང་མ་ཁྱད་ཆོས་ཆེན་མོ་ཅིག་ང་ཏང་ཡོད་པིན་ལེ། འཇིགས་སྣང་ཆེན་མོ་ཅིག་ཡོད་པིན་ལེ། ན་ཅིག་ནི་ང་ཏང་རྒྱ་ནག་གི་ཀོ་མུ་ནིསཊ་ཨེགས་པེན་ཤ་ནི་ཛམ་གི་ཁོ་པོ་ལི་སི་ཀ་ང་ཏང་ས་མཚམས་མི་ཀ་འཇིགས་པ་ཡོད་པིན་ལེ། ཕྱོགས་ཤིག་ཏེ་ང་ཏང་ཨིས་ལ་མིག་ཕན་ཌ་མེན་ཊ་ལིསཊ་གུན་ནི་བྱས་ཏེ་ང་ཏང་ལ་དྭགས་སི་མ་འོངས་པ་ང་ཏང་ཆོས་སྐད་ཡི་གེ་རིག་གཞུང་ངོ་རྟགས་དེ་ཚང་མའི་ཀ་ང་ཏང་འཇིགས་པ་ཆེན་མོ་ཞིག་ང་ཏང་ཡོད་པིན་ལེ། ད་དེ་བོ་སོང་པ་སང་དེ་རིང་ལ་དྭགས་གཅིག་གཅིག་གི་ང་ཏང་དེ་ཚང་མ་ངོ་རྒོལ་བཅོས་ཏེ་ང་ཏང་དེ་ནི་སྐྱོབ་ཅེས་སི་ང་ཏང་ཐབས་སལ་ཡིན་ཟེར་ན་ཐག་ཆོད་དེ་དེ་ང་ཏང་དེ་བོ་སྒྲུབ་ཅེས་དཀགས་པོ་ནོག། ད་དེ་རིང་ང་ཏང་ཚང་མའི་ཕི་ཡ་བསོད་བདེ་ཅན་ནི་སྤེ་ར་དེ་བོ་ནོག། ཨི་ང་ཏང་ཧི་མ་ལ་ཡའི་རི་ལྗོངས་ཟེར་ན་ཙམ་ཞིག་ང་ཏང་ནཱ་ལནྡ་ཆོས་ལུགས་ཀྱི་ཆོས་ལུགས་སྣ་ཚོགས་ང་ཏང་ཡོད་དེ་ནོག། དེ་ཚང་མ་དེ་ནི་པླེཊ་ཕོམ་གཅིག་གཅིག་ག་སྐྱོད་དེ་དེ་ནི་ང་ཏང་ཨི་ཊྲེ་ཌི་ཤན་ལ་ང་ཏང་དད་པ་ཡོད་མཁན་ནི་དེ་ནི་ང་ཏང་ངོ་རྟགས་ཡིན་འགྲོ་ལེ། ང་ཏང་སྐད་ཡིན་འགྲོ། ང་ཏང་ཡི་གེ་ཡིན་འགྲོ། ང་ཏང་ཤེས་རིག་ཡིན་འགྲོ། ང་ཏང་རིག་གཞུང་ཡིན་འགྲོ། དེ་ཚང་མ་སྐྱོབ་ཅེས་སི་ཕི་ཡ་འབད་བརྩོན་ཅིག་ང་ཏང་ཚང་མ་ལོག་སྟེ་མཛད་ཅེས་སི་ང་ཏང་ཨི་པླེཊ་ཕོམ་ཅིག་ང་ཏང་ཐོབ་སྟེ་ནོག། དེ་ཕི་ཡ་ངས་ང་རང་ན་ང་རང་བསོད་བདེ་ཅན་ཚང་མ་རག། དེ་རིང་དེ་ནས་ང་ཨི་ཀ་ནང་པའི་ཚོགས་འདུ་ཟེར་ན་སླེབས་ཏེ་སྟིང་ནས་ཨི་ཟུག་ད་དག་ས་སྤི་ཏི་ཀུན་བཟང་སྐུ་མདུན་ནས་མོལ་མཁན་ནང་བཞིན་ང་ཏང་ཨི་ཀའུན་སིལ་ལས་དེ་ནས་ཚོགས་པ་གུ་རུ་གྲམ་མའི་ནང་ཚོགས་ཀྱག་ལེ་2018དེ་ནང་ང་། དེ་སྟིང་ནས་ཨི་ཅེབ་ཊར་རུ་ན་ད་ཨ་རུ་ན་ཅལ་ལི་ནང་སོང་ཀྱག་ལེ། སི་ཀིམ་མི་ནང་སོང་ཀྱག། ཤིམ་ལའི་ནང་སོང་ཀྱག་ལེ། ད་སྟིང་མཇུག་གི་ང་ཏང་ཨི་ལེག་པོ་ཅེབ་ཊར་བོ་དེ་ནས་ང་ཏང་ལ་དྭགས་སི་ནང་ཅོ་ཅེས་ཁོང་ཐུགས་ཐག་ཆད་ད་མཛད་དེ་ནོག། དེ་ཕི་ཡ་ངས་དྷརྨ་པི་རི་ཡ་སྐུ་མདུན། མ་ལིང་མགོན་པོ་སྐུ་མདུན། ཨ་ཤོག་ཅིག་ག་དེ་ནས་རྒན་བཟོད་པ་སྐུ་མདུན་དང་ཡིན་ན་ཐུགས་ས་མཛད་དེ་ནོག། ཁོང་ཚང་མ་སྙིང་ཐག་པ་ནས་ཐུགས་རྗེ་ཆེ། ཉེ་ཞ་རང་ལ་དྭགས་ལ་ཕེབས་ཅེས་ལ་ང་ཚོས་དགའ་བསུ་ཞུ་ཡོད། དེ་ནས་ང་ཞ་རང་ང་ཞའི་ལ་དྭགས་པ་གུན་ན་མ་བསོད་བདེ་ཅན་ཚང་མ་རག། དེ་ནས་ཨི་ཀའུན་སིལ་ལ་ཐུགས་ཏེ་དེ་ནས་ང་ཏང་སྲུང་སྐྱོབ་པའི་ཕི་ཡ་ད་ལམ་བཙལ་ཅེས་པོ་མ་ལ་མོ་ཅིག་སོང་སྟེ་འདུག། རྒྱ་གར་རི་གཞུང་ང་དག་ས་ཨིན་ཊར་ནེ་ཤ་ནལ་པོ་ལི་སི་བི་ནང་ང་དེ་བོ་ཧ་གོ་སྟེ་འདུག་ག་ལེ། ང་ཏང་རྒྱ་གར་བོ་མཚོན་ཆ་ལག་ཆའི་ཐོག་ནས་དམག་འཐབ་པའི་ཐོག་ནས་གྱེན་ན་ཁྱེར་ན་ང་ཏང་འཛམ་བུ་གླིང་གི་ཀ་ལོ་ཤེས་མི་འདུག། དེ་ཕི་ཡ་རྒྱ་གར་རི་ལ་ཀ་ང་ཏང་མཚོན་ཆ་ཅིག་ཅིག་འདུག་དེ་བོ་ནང་པའི་མིང་ནང་ནང་པའི་བསྟན་པ་འདུག་ཀ་བོ་རྒྱ་གར་ནས་ཐོན་མཁན་ཡིན། དེ་ཕི་ཡ་རྒྱ་གར་བོ་ཁོ་རང་པུ་ར་ང་ཏང་ཅི་ཤོག་གོ་ལོ་བལ་བུ་དིསྚ་སེན་ཊར་ཞུས་ཏེ་འཛམ་བུ་གླིང་ངི་ནང་རྒྱལ་སྤྱིའི་ནང་པའི་སེན་ཊར་ཅིག་གི་ཚུལ་ལ་ང་ཏང་ཌེ་ཝེ་ལོབ་ཅོ་དགོས་ཤེས་འདུག་ཟེར་ཏེ་རྒྱ་གར་རི་གཞུང་སྔན་མ་སྟིང་མ་ཚང་མས་དག་ས་པོ་ལི་སི་ཆད་མེད་ལ་ཅོ་རུ་བ་ལེ། ཀ་ཟུག་ཅོས་ཏེ་ང་ཏང་གྲྭ་པ་གཅིག་པོ་ལ་སློབ་སྦྱོང་མན་པ་ནང་པའི་སློབ་སྦྱོང་པོ་ཀ་ཟུག་ཞིག་ང་ཏང་མ་འོངས་པའི་ཡོང་ཤེས་ཅན་གྱི་ནང་པ་དང་དེ་རིང་དྲང་པོ་མ་ཟེར་པའི་གྲྭ་པ་དགོན་པ་ཟེར་ནང་མང་ཆེ་ཤོས་ཤིག་ང་ཏང་སྐྱ་བོའི་ཁ་ལ་མ་མང་པོ་ཞིག་རག་ལས་ཏེ་འདུག་ག་ལེ། གནས་སྟངས་གནས་ལུགས་ཀ་ཟུག་ཞིག་ག་ཆགས་ནང་སྐྱ་བོའི་ཁ་མ་མང་པོ་ཞིག་སོང་པ་སང་མ་འོངས་པའི་ཡོང་ཤེས་ཅན་གྱི་ང་ཏང་སྤྱིར་སངས་རྒྱས་སི་བསྟན་པ་འཛམ་གླིང་གང་པོའི་ནང་ཡིན་ནོག། དེའི་ནང་ནས་དམིགས་བསལ་ལ་ལ་དྭགས་ནང་མ་འོངས་པ་ཀ་ཟུག་ཞིག་གི་ཆ་མི་ཆ་པོ་ང་ཏང་ཡིན་ཡུཐ་ཁྱོག་ཐོང་ན་ཆུང་ཞུ་ན་མི་འདུག་ག་དེ་སློབ་གྲྭ་སིལ་ལེ་ཡོད་མཁན་ནི་ཕྲུ་གུ་ཡ་ལེ། དེའི་སྐོར་ལ་ང་ཏང་ཡིན་ གྲྭ་པ་ཡང་སློབ་སྦྱོང་མཛད་དགོས་ཤེས་མ་ཚད་པའི་ཁོང་ཀུན་ནི་བུ་ཚ་ཞིག་ཡིན་འགྲོ་བུ་མོ་ཞིག་ཡིན་འགྲོ་མདོར་བསྡུས་བཏང་ན་ནང་པ་སངས་རྒྱས་པ་རྒྱན་ལ་ཁུར་མཁན་ཞིག་ནང་པ་སངས་རྒྱས་པ་ཞབས་ཏོག་ཞུ་མཁན་ཞིག་ནང་པ་སངས་རྒྱས་པའི་འཆི་བ་སྲུང་མཁན་ཞིག་ག་གྱུར་ཏེ་ཡིན་པ་སང་། དེ་ནི་ང་ཏང་དགོན་པ་ཚང་མས་འདི་ཁ་དམིགས་བསལ་ལས་ཐུགས་སྣང་མཛད་དགོས་ཤེས། ང་ཏི་མ་འོངས་པ་ནང་པ་སངས་རྒྱས་པ་ཟེར་མཁན་པོ་སུ་ཞིག་ག་ཡིན་ནོག། བླ་མ་ཀུན་ད་བཞུགས་སེ་ནོག། དགོན་པ་གྲྭ་པ་ཀུན་ད་བཞུགས་སེ་ནོག། ཡིན་ན་ཡང་འདི་སང་ཁག་ཆེ་བ་ད་ང་རེ་ཚུལ་ལ་ཡ་ལེ་ངས་འདི་ཁ་ནོར་འཁྲུལ་སོང་སེ་ན་ངེད་ཅག་དགོངས་པ་སལ་ཅེས་སེ་ནོག། ཡིན་ན་ང་རེ་བསམ་པས་ན་བདེན་པ་ཁོང་ཁ་ནས་ང་ཏི་ཡུཐ། They are our future leader. ཟེར་ར་མི་འདུག་ལེ། ཁོང་ཀུན་ནི་ང་ཏི་ཕ་མ་ནོག། ཁོང་ཀུན་ནི་ང་ཏི་སྦྱིན་བདག་ནོག། ད་དགོན་པ་ཞུ་ན་ཁོང་ཀུན་ནི་ང་ཏི་མཁན་པོ་ནོག། ཁོང་ཀུན་ནི་ང་ཏི་དྲང་པོ་མ་ཟེར་པས། སོང་པ་སང་དེ་ཁ་ང་ཏང་ཡི་ནང་པ་གནས་སྡུག་ག་གཟིགས་ཏེ་དག་ས་ད་ལན་ནི་ཡི་ཚོགས་འདུ་ནང་ཁུལ་ཨ་དགོན་པ་རང་རང་སོ་སོ་ཡི་བདེན་པ་ང་ཏང་དགོན་པའི་ནང་ཁུལ་ལ་ཡིན་ནའང་ཡོན་ཏན་ཀ་ཟུག་ཞུས་ཏེ་ཡར་རྒྱས་མཛད་དིན། གྲྭ་པ་རང་རང་སོ་སོའི་བཙུན་པ་བཙུན་མའི་སྡེ་ཚང་མ་ང་ཏང་ཡི་ནཱ་ལེནྡྲ་ཊྲེ་ཌི་ཤན་ལ་ཞུ་ན་མི་འདུག། སངས་རྒྱས་སི་བསྟན་པ་ཡར་རྒྱས་གོང་འཕེལ་ཆ་ཤེས་སི་ཕི་ཡ་མདོ་དང་སྔགས་གཉིས་ཀ་ལ་རག་ལས་ཏེ་ནོག། མདོ་སྔགས་གཉིས་ཀའི་བསྟན་པ་བོ་ཟུང་དུ་བཅུག་སྟེ་དེ་ནི་ང་ཏང་བསྟན་པ་ཡར་རྒྱས་ཆ་དགོས་ཤེས་སི་ནོག། རྒྱ་གར་རི་རང་དབང་ངི་ལོ་སྟོན་75་པ་དང་འབྲེལ་ཏེ་རྒྱ་གར་རི་ནང་ང་ཨ་ཛ་དི་ཀ་ཨམ་རུད་མ་ཧོ་ཙ་བ་འགོ་འཛུགས་སོང་སྟེ་ནོག། ཨི་བོ་བདུན་ཞག་75་འགྲུལ་ཅེས་སི་ནོག། ཨི་ན་བོ་དང་འབྲེལ་ཏེ་གླེ་ནང་ཨ་ཛ་དི་ཀ་ཨམ་རུད་མ་ཧོ་ཙ་བ་རྩི་ཡིན་ཅིག་བཏང་ནོག། ཨི་མཛད་སྒོའི་འགོ་འཛུགས་རྟེན་འབྲེལ་ལ་དྭགས་གཞུང་མངའ་སྡེའི་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རི་མཛད་དེན་པིན། ཨི་ཏུ་གསུང་བཤད་མཛད་དེན་ཅིག་ལེཕ་ཊེ་ནེན་ཊ་ག་ཝར་ནར་རི་རང་དབང་འབད་བརྩོན་ནི་ཕི་ཡ་ཕྱག་ལས་མཛད་མཁན་ཀུན་ལ་རྩི་བ་ཕུལ་ཅེས་དང་ཁོང་ཀུན་ཨི་ཏུ་མཛད་སྒོས་མོལ་ལ་མཛད། महात्मा गांधी जी ने इस मार्च को लीड किया था, उसी रास्ते से प्रहलाद सिंह पटेल जी आज इसका शुरुआत कर रहे हैं। और अलग-अलग जहां-जहां गांधी जी नाइट स्टे किया था, वहां-वहां माने सेम यात्रा जो है आने वाले दिन जो है 24 दिन के लिए ये रहेंगे। जो सपना हमारे शहीदों ने देश के लिए देखा था, क्या उस सपने को हम साकार कर पा रहे हैं? और साथ ही साथ आज का दिन एक रिमाइंडर है कि जिस तरह से महात्मा गांधी जी ने लोगों के प्रति एक करेज जो दिखाया, एक रास्ता दिखाया था, और लोगों के लिए एक्चुअली में वो ही स्टूड अप, हम सभी के लिए वो खड़े हुए थे कि कोई भी चीज़ जो गलत तरीके से लोगों के ऊपर जब इम्पोज करते हैं, तो उस चीज़ का जो है, आपको जो है उस चीज़ का प्रोटेस्ट करना पड़ता है। देश का ऐसा कोई कोना नहीं है जहां किसी न किसी ने अपना बलिदान न दिया हो। उन सभी कहानियां, ये सभी कहानियां हमारे लिए प्रेरणा का स्रोत है। यह पर्व स्वाधीनता संग्राम की भावना और उसके त्याग का साक्षात अनुभव कराएगा। शहीदों के प्रति श्रद्धांजलि और उनके सपनों के भारत बनाने का संकल्प, सनातन भारत के गौरव की झलक, आधुनिक भारत की चमक, ये इस महोत्सव की विशेषता रही। Amrit Mahotsav, the first round. Bharat माता की जय। वंदे मातरम, वंदे मातरम। ཨ་ཛ་དི་ཀ་ཨམ་རུད་མ་ཧོ་ཙ་བའི་སྒྲིག་རིམ་དང་འབྲེལ་ཏེ་གོ་གྲིན་གོ་ཨོར་གེ་ནིག་གི་ཀརྨ་དགོན་པ་དང་ནགས་ཚོགས་ལས་ཁུངས་དང་ཟུང་འབྲེལ་ལ་སྒོ་ལྕང་ལག་བཙུགས་བཙུགས་ཅེས་སི་ལས་འགུལ་ཞིག་སྲུལ་ཏེན་པིན། ཨི་བོའི་འགོ་འཛུགས་རྟེན་འབྲེལ་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལི་མཛད་དེན་པིན། मुख्य परियोजना में से एक है जी। ये जो है 2014 में यानी बॉर्डर के क्षेत्र गांव सहयोग में पहले बार इसको यानी पेड़ पौधा लगाकर इसको शुरुआत किए थे। तब से लेकर अभी तक हमारे जो गो ग्रीन जो है, हमारे हर साल बॉर्डर के क्षेत्र में हमें विश्व पर्यावरण दिवस पर हमें 20 या 25 हज़ार हर साल हमें इसको पेड़ पौधा लगाते आ रहे हैं। तो अभी तक हमारे जो है 1,50,000 से अधिक संख्या में हमें पेड़ पौधा लगा चुके थे। ལ་དྭགས་པུ་ལིས་སི་རྒྱ་གར་རང་དབང་ངི་ལོ་སྟོན་75པ་དང་འབྲེལ་ཏེ་པུ་ལིས་ཧེཌ་ཀུ་ཨར་ཊར་ཨག་ལིང་ངི་ཀ་དང་པུ་ལིས་སི་ཡུ་ནིཊ་གུན་ནི་ཀ་སྒོ་ལྕང་ལག་འཛུགས་བཙུགས་ཅེས་སི་ལས་འགུལ་ཧྲུལ་ཏེ་ནོག། འི་ལས་འགུལ་ལི་ནང་ང་གོ་གྲིན་གོ་ཨོར་གེ་ནིག་གི་འཐུས་མི་གུན་ནི་ཁག་ལེན་ཏེ་ནོག། འི་ཏུས་ཨེ་ཌི་ཤ་ནལ་ཌའི་རེག་ཊར་ཇེ་ནེ་རལ་ཨོཕ་པུ་ལིས་སི་གསུང་བཤད་སལ་ལ་མཛད། ཕྱི་ཟླ་མར་ཆི་ཚེས་12སི་ཞག་ག་པ་གིར་རི་ཚུགས་ཞག་14པ་རྩིས་ཏེ་ནོག། འི་མཛད་སྒོའི་སྐབས་ལ་དྭགས་སྐའུཊ་རེ་ཇི་མེནཊ་སེན་ཊར་རི་ཀ་མཱན་ཌིང་ཨོ་ཕི་སར་ཀར་ནལ་རིན་ཆེན་སྐུ་ནོར་གཙོས་ཚུལ་ལ་ཐུགས་ས་མཛད་ཏོག། འི་ཏུས་GB པན་ཏི་ཌོག་ཊར་སུ་བྷོ་དྲོ་ཤར་མ། ཨ་སིས་ཊེནཊ་པབ་ལིག་པྲོ་སི་ཀིའུ་ཊར་ངག་དབང་ནོར་བུ། ཨལ་ཊོའི་ཁྲི་པ་ཚེ་བརྟན་དབང་ཕྱུག། མར་ཅེནཊ་ཨེ་སོ་སི་ཨེ་ཤན་ནི་ཁྲི་པ་ཕུན་ཚོགས་དབང་རྒྱལ་གུན་བཞུགས་ཏེ་ཡོད་པིན། འི་ཏུས་པ་གིར་རི་ཁྲི་པ་ཚེ་དབང་རྡོ་རྗེ་པ་གིར་རི་ལས་རྩིས་གུན་ནི་སྐོར་ལ་བཤད་ད་མཛད། འི་ཏུས་པ་གིར་རི་འཐུས་མི་གུན་ནི་ཅ་ལག་སྣ་ཚོགས་བཅོས་ཏེ་ཡོད་ཁན་ནི་འགྲེམས་སྟོན་ཅིག་གང་གྲ་སྒྲིག་མཛད་དེ་པིན། དེ་ནས་པ་གིར་ཚོགས་པའི་གཟུགས་གཞི་སྟོན་པ་གཅིག་པའི་མན་པ་དེ་ནས་དག་ས་འབྱུང་བ་སྲུང་སྐྱོབ་ཞུ་དག་ས་གཟིགས་སེ་ནོ། དེ་ནས་ཁྱིམ་ས་འུན་དེ་ནས་ལོགས་ཏེ་ཡང་ལས་ན་ཁྱོང་ཅེས་སི་ནང་དེ་ནས་པ་གིར་རི་མ་ནས་གོ་མ་སི་ཊར་ཊིང་ནས་ཕར་ལ་ལས་འགུལ་ཞིག་ཧྲུལ་ལེན་ཡོང་སྐྱོད་དེ་པིན། དེ་ནས་དེ་བའི་ཀ་ནས་དེ་ནས་ཁྱིམ་ད་འབྱུང་བ་སྲུང་སྐྱོབ་ཟེར་ཅེས་འབྱུང་བ་པུ་ར་སྲུང་སྐྱོབ་ཅོ་ཨིན་ཟེར་ཅེས་ད་ཁག་པོ་ཨིན་ནོག། ཨིན་ནའང་ང་ཞའི་ཨི་ལས་འགུལ་བའི་ཀ་ནས་བཞག་སྟེ་མི་མང་ལ་ཙ་པིག་ཨེ་ཇུ་ཀེཊ་ཅོ་ཉན་འདུག་ལ་ལེ། ཀ་བའི་བཞག་སྟེ་མི་མང་ལའང་ཧ་གོ་ཨིན་གི་ཁྱིམ་ས་གུན་ཕངས་མ་ད་གར་ས་ག་ལ་ཕངས་མ་ད་ལོགས་ཏེ་ང་ད་ཅ་ལག་ཅོ་ཉན་འདུག། དེ་ཙོགས་ཤིག་ང་ཞའི་ཧ་གོ་སྤེ་ཅེས་སི་སོན་འདུག་ཅེས་ཏེ། དེ་ཨེག་ཊི་བི་ཊི་ཚང་མའི་ནང་པར་ཊི་སི་པེཊ་ཅོ་ཅེས་སི་ཡ་ཁོང་ནི་དེ་ཟུག་ཕྱག་ལས་མང་པོ་མཛད་འདུག། དེ་ན་བཟོ་བ་ཀ་ཟུག་ཊུ་པྲོ་ཌག་གཉིས་ཡོད། ཨེག་ཊི་བི་ཊིས་གཉིས་ཨི་པ་གིར་རི་ཅོ་མཛད་འདུག། འབྱུང་བ་སྲུང་སྐྱོབ་ནང་ཧི་མ་ལ་ཡན་ཨོན་ཝིལས་དོ་ཨེག་ཊི་བི་ཊི་གཉིས་ཨིན་ནོག། དེ་བོ་ཨ་གར་ང་ཏང་སྟ་ན་ཀ་ཟུག་ཁོང་ཀ་ཚང་རྡོ་རྗེ་མོལས་ཀི་ཁོང་ནི་ཆོ་ཊ་སྐེལ་ཅིག་ཡོད། ང་ཏང་ཚང་མ་ལོག་སྟེ་ཨི་ཟུག་ཅ་ལག་ཆུང་ཆུང་ཅོ་ན་ང་ཏང་སོ་སའི་ཊི་བོ་ཙམ་ཞིག་སྐྱིད་པོ་གྱུར་ར་ནོག། ཡུ་ལའིཕ་ཨེག་ཛམ་པལ་ཅིག་ཨིན་ནོག་ང་ཏང་ཚང་མའི་ཕི་ཡ། གི་ཝེསཊ་མ་ཊི་རི་ཡལ་བོ་ཀ་བོ་འབྱུང་བ་སྲུང་སྐྱོབ་ཀྱི་ནང་ཁོང་ནི་ཝེསཊ་མ་ཊི་རི་ཡལ་བོ་ཀ་ཟུག་ཀྲཱཕ་ཅིག་ནང་ཀོན་ཝརཊ་ཅོས་ཏེ་ཁོང་ནི་ཕན་ཐོགས་སི་ནང་ཁྱོང་ཨ། དེ་བོ་མ་ནེ་མ་ནེ་ཕྱག་ལས་ང་ཏང་པ་ཏ་ནོག་གི་ལ་དྭགས་སི་ནང་ཊུ་རི་ཛམ་བེ་བཞག་སྟེ་ཙམ་ཞིག་ང་ཏང་ཝེསཊ་མེ་ནེཇ་མེནཊ་ཏི་ང་ཏང་དག་ས་ཁག་པོ་མཐོང་ཨ། ཁོང་ནི་ཕྱག་ལས་ཅོ་ཅེས་པོ་སྤེ་ཞིག་ནོག་ང་ཏང་པུ་ར་ལ་དྭགས་པའི་ཕི་ཡ། དེ་རིང་ལ་དྭགས་དབུས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་ཁོང་རང་ངི་ཤམ་ཡུལ་ལྗོངས་སི་ཞག་གཉིས་པའི་གཟིགས་སྐོར་རི་སྐབས་ཁལ་རྩེ་ལ་མ་ཡུ་རུ་ཏི་ཡ་ཏི་མོ་སྒང་གུན་ནི་གཟིགས་སྐོར་མཛད་དེ་ཨིན་པིན། འི་སྐབས་ཨིན་ན་ན་སི་མི་མང་གུན་ནི་རང་རང་ངི་སྐལ་ལ་འདོད་དོན་གུན་ག་ཝར་ནར་རི་མདུན་ལ་བོར་ར་མཛད། 14th century में किंग टप्पा मंत्री लद्दाख का राजा है, वो यहाँ पर उसकी रूलिंग सिटी यहाँ पर थी। तो हमारा सबसे ज़रूरी बात यह है जनाब, कल जनाब ने भी पूछा था काम हो रहा है कि नहीं हो रहा है। हमारे वहाँ ये रूरल डेवलपमेंट का 1 करोड़ 44 लाख का अभी तक टेंडर नहीं हुआ जनाब। उनका पता नहीं क्या बात है कि ये जेई को बोलेंगे, बीडीओ को बोलेंगे, जेई इस तरह एक दूसरे को बोलते रहते हैं जनाब। अभी तक उसका अभी साल तो ख़त्म हो गया, ये मार्च भी अभी 14-15 तारीख तक आ गया, अभी तक टेंडर नहीं हुआ जनाब। ये मैंने अभी उसका थोड़ा सा एक लिस्ट बना के लाया, कल मेमोरेंडम में तो हमने लिखित नहीं किया था जनाब। तो मुझे बहुत ही खुशी हो रही है, लेकिन सबसे पहले टावर होनी चाहिए, तो इसके ऊपर ज़रूर हम कोशिश करेंगे, कोई ना कोई एक रास्ता निकलेगा। और यहाँ पर खुद देखने से एक फ़र्क होता है कि नज़र आता है कि इतना पॉपुलेशन है, यहाँ पर काम होना चाहिए, नहीं हुआ है। हिस्टोरिकल जगह है ये, फिर भी नहीं हुआ, पॉपुलेशन इतनी है फिर भी नहीं हुआ। Definitely this needs to be done, we will try. དེ་རིང་དགའ་སྐྱིད་གཞོན་ནུ་ཚོགས་པ་མཁར་ནག་གླིང་དང་གཞན་ཕན་ཨ་མ་ཚོགས་པ་གུན་ནི་ཟུང་འབྲེལ་ལ་བདེ་བ་ཅན་ནི་མཐའ་འཁོར་གཙང་མ་མཛད་ཅེས་སི་ལས་འགུལ་ཞིག་ཧྲུལ་ལ་མཛད། འི་གཙང་སྦྲའི་ལས་འགུལ་ལི་ནང་ང་ཕྱང་ས་གནས་སི་སྤྱི་འཐུས་དོན་གྲུབ་ནོར་བུ་སྤྱི་དང་ཐུགས་ས་མཛད། འི་སྐབས་ཁོང་ངི་འི་ཙོགས་སི་གཙང་སྦྲ་ཅོ་ཅེས་སི་ལས་འགུལ་ཧྲུལ་ཅེས་པོ་འབྲེལ་ཡོད་ཚོགས་པ་གུན་ལ་ཐུགས་རྗེ་ཆེ་ཞུ་བ་མཛད། ཡང་མི་མང་གུན་ལ་ཕྱིན་ཆད་ལ་རང་རང་ངི་མཐའ་འཁོར་གཙང་མ་བོར་ཅེས་ལ་ཞུ་བ་ཕུལ་ལ་མཛད། ཏེ་ནེ་ང་ཏང་འི་བདེ་བ་ཅན་ནི་ཐང་ཀ་ཁྱིམ་མཚེས་དཀའ་ངལ་བོ་མ་མང་པོ་མ་ཀོན་སརན་མ་ཆེན་མོ་ཞིག་གྱུར་ཏེ་འདུག་པིན། ཚང་མས་སྤེ་ར་བཏང་འདུག་པིན། ཨིན་ཀྱང་བུད་ཀ་ནི་འི་ཞག་གཅིག་གཉིས་ཤིག་ནང་ཀུ་ཏེ་ནེ་དགའ་སྐྱིད་གཞོན་ནུ་ཚོགས་པ་མཁར་ནག་གླིང་ནང་གཞན་ཕན་ཨ་མ་ཚོགས་པ་གུན་ནི་སོ་ཆ་ལ་ལེ་འི་བོ་ན་མ་ཨའི་ཌི་ཡ་བདེ་མོ་བཏང་སྟེ་འི་ཙོགས་པྲོ་གྲམ་ཅོ་ཅེས་པ་གོ་མ་ངས་ཐེང་ཀྱུ་ཞུ་ཨིན། ང་ཏང་ཡུཐ་པོ་ཨིན་ན་ཟུག་ང་ཏང་ནེ་ཤན་ནི་ནང་ལྟ་ན་མ་རོལ་དྲག་པོ་པླེ་ཅོ་རུག་ཧ་ལ་ལེ། ཨི་ཤུས་གུན་ནི་ཀ་ཨེག་རེ་སིབ་ཆ་ཅེས་ཡ་འི་ཙོགས་ང་ཏང་པྲོ་གྲམ་ཨོར་ག་ནའིཛ་ཅོ་ན་ཀྲི་ཨེ་ཊིབ་མའིནཌ་ནང་ཉམ་པོ་ཅོ་ཅེས་ཧ་ལ་ལེ། ཏེ་ཕི་ཡ་ཡུ་ཁྱིམ་ས་གཅིག་པོར་འདུག་ཅེས་མན་པ་ཡུ་ཀོན་ཊེསཊ་ཙོགས་ཤིག་སེག་རི་གེ་ཤན་ཀོན་ཊེསཊ་ཙོགས་ཤིག་ཅོས་ཏེ་ཀེཤ་པྲའིཛ་སང་བོར་ཏེ་འདུག་ཧ་ལ་ལེ། སོང་པ་སང་འི་ཀྲི་ཨེ་ཊི་བི་ཊི་བ་ང་ཏང་ཇེ་ནེ་རལ་པབ་ལིག་གི་སཔོར་ཊ་མེད་ན་མ་ཁག་པོ་ཆ་རུག། སོང་པ་སང་ཁོ་ནི་འི་ཀྲི་ཨེ་ཊི་བི་ཊི་བ་ཏེ་ནེ་ང་ཏང་གཞན་ཕན་ཨ་མ་ཚོགས་པ་ཟ་ཙོགས་ང་ཏང་སྤྱི་ཚོགས་སི་གཞོན་པ་རྒན་པ་ཚང་མས་རོགས་ཅོས། ཏེ་ཕི་ཡ་ངས་མཁར་ནག་གླིང་མི་མང་ལྷན་རྒྱས་ཚང་མ་ལ་སྙིང་ནེ་ཐུགས་རྗེ་ཆེ་ཞུ་ཨིན། འི་ཅ་ལག་པོ་མི་ཁ་ཅིག་གི་སཔོར་ཊ་མེད་པིན་ན་མ་ནེ་སྒྲུབ་ཅེས་མེད་པིན་ཧ་ལ་ལེ། ང་ཏང་པན་ཅ་ཡད་ཧལ་ཀེ་འི་ཙོགས་ལ་བློག་ཌེ་ཝེ་ལོབ་མེནཊ་ཨོ་ཕི་སར་གུན་ནེ་བི་ཌི་ཨོ་ལེ་གུན་ནེ་འི་ཟུག་སཔོར་ཊ་མ་ཅོས་པིན་ན་ཡུ་ཉན་ཅེས་མེད་པིན་ཧ་ལ་ལེ། སོང་པ་སང་ in collaboration with པན་ཅ་ཡད་ཧལ་ཀ་མཁར་ནག་གླིང་དགའ་སྐྱིད་གཞོན་ནུ་ཚོགས་པ་གུན་ནེ་བཀའ་དྲིན་ལ་དེ་རིང་ཡུ་ལག་མོ་སོང་སྟེ་ནོག། ད་མི་ཚང་མ་འི་ལག་མོ་ཆ་ཅེས་པོ་གུན་ནེ་ཏེ་ཨེ་ཝེར་ནེས་པོ་ཆ་དགོས། ཏེ་རི་ཡ་ལའིཛ་ཆ་དགོས་ཀི་ཁོར་ཡུག་པོ་འི་ཟུག་རྩོག་པོ་ཕང་ཅོན་བཞུགས་མ་དགོས། ཙམ་ཞིག་ཉན་ཐུབ་པིན་ན་ཁྱིམ་ས་བདེ་མོ་ནང་ཉམ་པོ་མེ་ནེཇ་མེནཊ་མཛད་དགོས་ཧ་ལ་ལེ། ཨིན་ཀྱང་ཡུ་མི་མང་ནང་ཉམ་པོ་གོར་མེནཊ་ནི་གང་ཁག་མ་ཆེན་མོ་ཞིག་འདུག། མི་མང་ལ་བླེམ་ཅོ་ཅེས་ལ་མ་ནོག། ཁྱིམ་ས་འི་རུ་མ་ཕང་ཨ་རུ་མ་ཕང་ཟེར་ཅེས་པོ། ལེ་ཀིན་གོར་མེནཊ་ནི་ཡུ་ཕི་ཡ་པོ་ལི་སི་བདེ་མོ་ཞིག་ཡ་སེག་རི་གེ་ཤན་སེན་ཊར་མ་ཆེན་མོ་ཞིག་རྩིག་དགོས་ཤེས་པོ་མ་ཁག་ཅན་འདུག། ཡང་རེ་བ་ཅོན་ཡོང་ཅེས་ཅན་ནི་དུས་གུན་ནི་ན་ང་ཏང་འི་ཨེ་རི་ཡ་གུན་ནི་ན་སེག་རི་གེ་ཤན་ཟུག་ཧའུས་གུན་མ་བདེ་མོ་གྱུར་ཨིན། ཚང་མ་ལ་ཇུ་ལེ། In collaboration with མཁར་ནག་གླིང་པན་ཅ་ཡད་ཧལ་ཏེ་གཉིས་ཀའི་ཟུང་འབྲེལ་ལ་ཁེ་ཏེ་ནང་དེ་རིང་ཀླིན་ནེས་ཌྲའིབ་ཁེ་ཏེ་ང་ཞིག་ཁེ་ཏེ་ཧྲུལ་ལིན་ཅིག་ན་ཨིན། ཏེ་འི་ཀླིན་ནེས་ཌྲའིབ་ཁེ་ཏེ་དེ་རིང་ང་ཞིག་ཁེ་ཏེ་ཨི་ཟུག་ཀོན་ཊེསཊ་ཞིག་བོར་ཏེ་ཨིན། ཀ་བོའི་ནང་ཁོ་ཁེ་ཏེ་ནང་ཧར་པན་ཅ་ཡད་ཧལ་ཀེ་ཁེ་ཏེ་ནང་མི་ཁེ་ཏེ་པར་ཊི་སི་པེཊ་ཅོས་ཏེ་ནང་འི་ནང་ཁོ་ངའི་ཊིམ་ཌིས་ཊི་བིའུ་ཤན་ཅོས་ཏེ་ནང་སེག་རི་གེ་ཤན་ཧི་སབ་སེ་ཁེ་ཏེ་ནང་ང་ཞིག་ཁེ་ཏེ་ནང་ཁོང་ལ་ཀོན་ཊེསཊ་ཅོ་ཅིག་ན་ཡ་ལེ། ཏེ་ནེ་ཚང་མ་ཐོས་ཞུ་ཅེས་ཨིན། ཁྱེད་ཚང་མ་ཇུ་ཇུ་མ་ལབ་ཀ་ནེ་སྐྱོད་དང་འི་ཁ་ཁེ་ཏེ་ཁྱིམ་ས་ཕང་མ་མཛད་ཇུ་ཞུ་ཀ་ཞུ་ཅེས་ཨིན། ཇུ་ལེ། ཨིན་ན་གུན་དང་ཉམ་པོ་ད་ལ་ནེ་བུད་ཀ་ནེ་ལ་དྭགས་སི་གནས་ལུགས་གུན་ཐོན། སྟིང་མ་ཡང་གནས་ལུགས་སོ་མ་རིག་དང་ཉམ་པོ་ཅ་ལེན། ཏེ་ཚུགས་པ་དགོངས་པ་སལ་ལ་མཛད། ཇུ་ལེ།